लीलावती सकाळ भर पिलाटा कुआडे जाइछि कि जानी आज अछि ता जन्मदिन लीलावती लीलावती हारे तू एठी बसिछु मु तणे दिते केते खोजिलिनी ए मां आसिलु आसिलु मो कोळकु टिके आसिलु आ मां मो कोळकु टिके आ ए मा लीलावती आज अछि तो जन्मदिन गलु गलु तो सांग पिला मानकु डाकी नै आसीबो आज आमे भोजी भात नाच गीत केते कोन करबा केते मजा हबा कहिलु ना आम घर आनंद उत्सव आज एसब किसी हेनी आम घर आनंद उत्सव आज बंद कर कौन कहलु मां आज आम घर आनंद उत्सव बंद होई जिवो हेले काहे कि रे मां काहे कि तते बड़ कथा कहछु आलो ए हमर कोन अभाव अछि कहलु हीरा नीला मोती माणिक्य कोथे अभाव अछि हेले मां केमिति बाक्य केमिति कहछु कहलु कहूची मां जेमा दिंडी थटा कर देली तो सेति भाई मुह फुले बसी चंदी हां ए मा लीलावती सांग सांग मथे रे एमिति थटा मजा हिथाय ता छडा सांग कथा को धरी बसिली सांग सांग मथे रे पाचेरी ठिया ही पड़े आ मल्लिका मल्लिका तो हची तो पिला दिनर सांग से तो पिलाटी दिनर बहुत भल पाई आसु अछि आ मध्य पिलाटी दिनर बहुत स्नेह करी आसु अछि थाउ मां एतो प्रशंसा करी मथरी बसंतु नाही पिलाटी दिनर बापा मा स्नेह पाई नथिली तुम मान को निजर करी चली आस्तली जदि मोर भूली जाइछि मते क्षमा कर देबो हां मां मते क्षमा कर देबो मैं घर छाड़ चली जीवी हां मां नहीं करबो मुझे चली मते क्षमा कर दो मां आसुची मो अरे मल्लिका को पता के सुन ए मल्लिका ई लीलावती मल्लिका चल जाउची ते तो कोट करे मां ता नले सब अनर्थ होई जिवो ए मां मल्लिका कोटका ता नले सब अनर्थ होई जिवो मु कहली ना आज मो कहार कथा रखिबा बाध्य नहे बोली हे भगवान कौन ची मु करबी ए लीलावती मो कथा जमा हिनी सुनुनी तेने मल्लिका चली जाउची कौन ची करबी मु किछि भी बुझी पार लीलावती सुमति जे मां आज भाली दिन रे तमे मेति मो सके बसिछ पिता कण किछि कहै छथि ना मां माड़ मारि छथि सुमति ना किछि घटना एको तो मु कहूची मां थाओ तोरा किछि कहै आवश्यक नाही मो जाने आज हচ্ছে आम लीलावतीଙ୍କର जन्मदिन रे एमिति मो सके बसिले वर्ष सारा आसंती लागी रहे आसिलो मां आसिलो मो सुना झटा परा आज भली दिन रे कण एमिति मो सके बसंते टिके हसी देलो मां हसी दिया सानो मां मते मते हस लागेनी मां हस लागेनी बोले कहले कौन चलेबा आज भली दिन रे तमे एमिति मो सके बसिबा मैं कदापि हबाक देबिनी तमे केमिति हसीबा से कौशल मते ठीक जଣା अछि हसी दिया कहते हसी दिया अरे हसी दिया
गोटे सुतारे बंधा तामे अलगा हवाना आसिले जेते झड़ बतास हाता छाड़िबाना आदे धरु छाई अलगा हवा देख जकी के बेके हो तो खरा तो रही दीवाने तो खुशी रे मो खुशी কথা দে জীবনের রসে তো খুশি রে মো খুশি কথা দে জীবনের রসে যুগ যুগ তোরাই দিবি মোরা রাগলা ঝুম তারানা তারানা ঝুম তারানা হো ঝুম তারানা তারানা ঝুম তারানা ঝুম তারানা তারানা ঝুম তারানা হো ঝুম তারানা তারানা ঝুম তারানা বন্ধন বন্ধন এই স্নেহর বন্ধন কোটি ডোরির বন্ধন দিবানা বন্ধন বন্ধন এই স্নেহর বন্ধন তুই মো আখির তারা মো জীবন ঝুম তারানা তারানা ঝুম তারানা ঝুম তারানা ঝুম তারানা ঝুম তারানা তারানা ঝুম তারানা ঝুম তারানা তারানা ঝুম তারানা বন্ধ করো বন্ধ করো তোমারে নাচা তামসা কোন ভাবে তুমি মানে এটা কো রঙ্গ ছাড়া বনি গেল এঠেছে নাই সে আছে নাচ গীত করিব স্বামী তাছাড়া নাচ গীত তো নিজের সমাজকন্দ ব্যক্তি সহিত হইতা স্বামী হেলে এবারে ছোট লোক সহিত রুয়ে বাবা এটি ছোট লোক কি এটি সমস্ত তম নিজর তো চুপ কর তো হেউছু হে সধর্মা শর্মার একমাত্র কন্যা স্বামী তুই মানে ছোট লোক সহিত মিলেমিশা করিলে ମୋ ସ୍ୱାଭିମାନରେ ମତେ ଲୋକମାନେ ବାଟ ଚାଲି ଦେବେ ତ ହେଲେ ତମେ ଏଠି କାହାକୁ ଛୋଟ କହି ଘୃଣା କରୁଛ? ଏଠି ସମସ୍ତେ ତମର ବନ୍ଧୁ ପରିଚନ। ଆରେ ତୁମେ ଚୁପ୍ କର ସ୍ୱାମୀ ଆରେ ତୁ ଛୋଟ ଲୋକ ସେ କଣ ସେ କଥାଟା ଜାଣିପାରୁନି ନା ନା ନ ଜାଣିଲା ପରେ ଏମିତି ଅଭିନୟ କରୁଛ বাবা এটি ছোট লোক কি এটি ছোট লোক কি তুমি কହୁନ তোরি ସାନ ମା ମାନେ ମୋ ଭିକାରୀ ଭାଇ ସୁଦାମାର ପତ୍ନୀ ସମତେଟା তুমি ସାନ ମାଙ୍କୁ ଛୋଟ ଲୋକ କହି ଭିକାରୁଣୀ କହି ପାରୁଛ ଆମେ ଛୋଟକୁ ଛୋଟ କହିବିନି ଆଉ କୋ ଠାକୁରାଣୀ ବୋଲି ପୂଜା କରିବି ପୂଜା ହେଲେ ବାବା ମୁଁ କଣ କହୁଥିଲି କି କିଛି ଶୁଣିବାର ନାହିଁ କାହିଁକି ନା ଆଜି ହେଉଛି ତୋ ଜନ୍ମଦିନ ତୁ ଏ ବିଷୟରେ ମୁଣ୍ଡ ଖାଇ ତୋ ମୁଣ୍ଡକୁ ଖରାପ କରନା କହୁଛେ ବାବା ଯେତେ ଶୀଘ୍ର ପାରୁଛୁ ଏ ମଲ୍ଲିକାକୁ ନେଇ ଖରାପ ଭିତରକୁ ଚାଲିଯାଅ ଏବେ ଚାଲିଯା ସାନ ମା ମୁଁ ଯାଉଛି ସାନ ମା ବାବାଙ୍କ କଥାକୁ ଖରାପ ଭାବିବନି ପରେ କେବେ ଦେଖା ହେବ ଆ ମଲ୍ଲିକା ଆମେ ଘର ଭିତରକୁ ଯିବା ଯା ମଲ୍ଲିକା, ଭିତରକୁ ଯା। ନାନେ ସୁମତି ମୁଁ ଏଥର ଆସୁଛି ନନ୍ଦେ ମୁଁ ଏ ଘର ଗଲା ପରେ ଭାଇକୁ କହିବ ଟିକେ ତୁଳସୀ ପାଣି ପିଇ ଶୋଧି ନାଇଁ ସୁମତି, ନହେଲେ ତାକୁ ପାପ ଲାଗିବ ନାନି ସୁମତି, ପାପ ଲାଗିବ ତାକୁ ପାପ ଲାଗିବ ସୁମତି। क्या हुआ कौन कहिलो सारा बहु नहीं नहीं तुम्हें कौन कहिलो अरे जानो मो सब घरे कथाबार्ता हबको एठी कहार साहस न थाए तुम्हें पुणी मते जे साना बहु छे बात ନାଇଁ ସବି ନାଇଁ ସୁମତି ତମକୁ ଏତେ ପର୍ଯ୍ୟନ୍ତ କିଛି ବି ହେଲେ କହିନି। ହେଲେ ତମେ ତମେ ତାକୁ କାହିଁକି ବାରମ୍ବାର ଅପମାନ ଦେଇ ଚାଲିଛ?
କାହିଁକି ସ୍ୱାମୀ କାହିଁକି ଅପମାନ ଦେଲି ଏହା ପାଇଲ ଭବନ୍ତି କରେ ତାଙ୍କ ପାଗନା ভাই সুধাম হটেহিনি মানো ভাই সুধাম হটেহিনি মানো ভিক্ষা মাগে তারে চাইল অপমান দেলি আজি ମୋ କନ୍ୟାର ଜନ୍ମଦିନ କେତେ ଅତିଥି ଆସିବେ ଜାଣ ঝাণ রহিলে হেবিহিনি মান ঝাণ রহিলে হেবিহিনি মান ভোজ জীব মানল অপমান দেলি ଏହା ଜାଣ ସ୍ୱାମୀ ଥାଉ ଭାଇ ଥାଉ ଆପଣ ଯେତିକି କହିଲେ ମୋ ପାଇଁ ଯଥେଷ୍ଟ ହେଇଗଲା ଭାଇ ଦୟାକରି ଆଉ କିଛି ବି କୁହନ୍ତୁନି ଆଉ ଗୋଟେ ବହୁତ ମୁଁ ଏ ଘରେ ରହିବା ପାଇଁ ଚାହିଁଲି ସୁମତି ଚାଲି ଯାଉଛି ରେ ଦରକାର नहीं ରହିବ ଆମେ ଯେତେ ଶୀଘ୍ର ପାରୁଛ ଏ ସ୍ଥାନ ଛାଡ଼ି ଚାଲିଛ ଠକି ଗଲ ନା ସାନ ବହୁ ମୁଁ ଜାଣିଛି ତୁମେ ନିଶ୍ଚୟ ଠକି ରହିବ କାହିଁକି ନା ଆମ ଘର ପ୍ରତି ତୁମର ଭାରି ଦରଜ ନା ହେଲେ ମନିର ଯଦି ତୁମେ ମୋ ଘରୁ ନ ଯିବ ନା ତାହେଲେ ମୁଁ ବାଧ୍ୟ ହେବି ଦଣ୍ଡିଆ ମାରି ତୁମକୁ ଏ ଘରୁ ଧରିବାକୁ କାହିଁକି ନା ମୁଁ ଏ ବନ୍ଧୀଗଣର ଜମିଦାର ଏଠି ଯାହା ଚାଲେ ମୋ ନିର୍ଦ୍ଦେଶରେ ଚାଲେ ହଉଛି ମତେ ବିରୋଧ କରି ସେଟା ପରେ ସେ ସବୁର କିଛି ଆବଶ୍ୟକ ପଡ଼ିବନି ଭାଇ ମୁଁ ଆପେ ଆପେ ଆପଣଙ୍କ ଘରୁ ଚାଲିଯିବି ଆଜି ଆମ ଲୀଳାବତୀଙ୍କର ଜନ୍ମଦିନ ବୋଲି ସୁମତି କେତେ ହସ ଖୁସିରେ ମୁଁ ଏ ଘରକୁ ଚାଲି ଆସିଥିଲି ଖାଲି ଟିକେ ସୁଖ ସାଉଁଟିବା ପାଇଁ ସୁମତି ହେଲେ ମତେ ଜଣା ନଥିଲା ନାନୀ ସେ ଆଶା ଭରସାକୁ ମତେ ଏମିତି ଲୁହର ଉପହାର ମିଳିବ ବୋଲି ସୁମତି ଚାଲିଯିବି ନାନୀ ମୁଁ ଆପଣଙ୍କ ଘର ସବୁଦିନ ପାଇଁ ଚାଲିଯିବି ସୁମତି ଆଉ ଏଠାକୁ କେବେ ବି ହେଲେ ଭାବେ ଯାଉନ କାହିଁକି କହିଲ ଖାଲି ଚାଲିଯିବି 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 ଓ ସ୍ୱାମୀ ତମେ କେମିତି ଦିଆ ଆଗ୍ରହରେ ୟାକୁ ବାନ୍ଧି ରଖିଛି ଚାଲିଯିବି ତ ନିଶ୍ଚୟ ଭାଇ ସୁମତି ହେଲେ ଯିବା ପୂର୍ବରୁ ମୁଁ ଆପଣଙ୍କୁ ଗୋଟିଏ କଥା କରିଦେଇ ଯାଉଛି ସୁମତି ଆଜି ଭଳି ଦିନରେ ଆପଣ ଯୋଉ ଅପମାନ ଦେଇ ମୋ ଆଖିରେ ଲୁହ ଦେବା ପାଇଁ ଚେଷ୍ଟା କରିଛନ୍ତି ନାଇଁ ମୋ ଆଖି ଲୁହରେ ଆପଣ କେବେ ବି ଶାନ୍ତିରେ ବଞ୍ଚି ପାରିବେ ଦିନ ଆସିବ ଆପଣଙ୍କ ଆଖିରେ ବି ଲୁହ ଆସିବ ଆପଣ ବି କାନ୍ଦିବେ ମୁଁ କାନ୍ଦି କାନ୍ଦି ଏ ଦୁନିଆ ସାରା କହିବେ ଏ ଆଖି କାନ୍ଦୁଛି କେବଳ ତୋରି ପାଇଁ आदिनी आझाड़ा उठे आखी ताड़ा गारे विश्वासरा लीला मांगे छाती जाड़े तोरे माई ए आखी का तो जी तोरे माई
তোরে পাই মালতী বা আরে ভিতরে ভিতরে তুমি হেবিতে খেলো খেলুছ যে স্বামী ମୁଁ ତ ତୁମ ଖେଳ ବିଷୟରେ ଜମା ବି ବୁଝିପାରୁନି ସ୍ବାମୀ ଖେଳିବନି ବର୍ତ୍ତମାନ ଠାରୁ ସେ ସମାଧି ସହିତ ତୁମର କିଛି ବି ସମ୍ପର୍କ ରଖିବନି ଆଉ ଯଦି ତୁମେ ସମ୍ପର୍କ ରଖିବ ନା ତାହେଲେ ମୁଁ ଭୁଲିଯିବି ତୁମେ ହେଉଛ ମୋ ଧର୍ମପତ୍ନୀ ବୋଲେ ହେଲେ କାହିଁକି ଏ କାହିଁକି ସ୍ବାମୀ କାହିଁକି ଏ ଘରେ ତମର ଯେତିକି ଅଧିକାର ଅଛି ସୁମତିର ମଧ୍ୟ ସେତିକି ଅଧିକାର ଅଛି ହେଲେ ତମେ ସୁମତିକୁ କାହିଁକି ଛୋଟ କହି ଘୃଣା କରୁଛ ଏ କାହିଁକି ସ୍ବାମୀ କାହିଁକି କାହିଁକି ନା ସେମାନେ ହେଉଛନ୍ତି ଗୋଟାଏ ଦଣ୍ଡର ଭିକାରୀ ଆଉ ଆମେ ହେଉଛେ ଅବନ୍ତୀଗଣର ଜମିଦାର ଆମେ ଭିକାରୀ ଜମିଦାର ଭିତର ପାର୍ଥକ୍ୟଟା କଣ କିଛି ଜଣା ନାହିଁ ତୁମକୁ ହେଲେ ଏସବୁ ଜଣାଇବାକୁ ମୁଁ ବାଧ୍ୟ ନୁହେଁ ମାଳତୀ ସ୍ବାମୀ କାହିଁକି ନା ଏଠି ଯାହା ହୁଏ ମୋ ନିର୍ଦ୍ଦେଶରେ ହୁଏ ପଛେ ମୋତେ ବିରୋଧ କରିନା ସେଟା ସବୁଦିନ ପାଇଁ ମରେ ମାଳତୀ କାହିଁକି ନା ମୋ ଜମିଦାର ସୁଧର୍ମା ଶର୍ମା ପଛକୁ ଭଲ ପାଇ ସେ ମୋ ପାଇଁ ଗୋଟାଏ ସୁନ୍ଦର ଭର ମୁଁ ଯାହାକୁ ଧରି ଘୃଣା କରିଥାଏ ମୁଁ ତା ପାଇଁ ଗୋଟାଏ ହଳା ହଳ ଜହର ସ୍ବାମୀ ନାହିଁ ତମେ ଯାହା କଲ କିଛି ବେଳେ ତମେ ଠିକ କଲନି ଆଜି ଆମ ଲୀଳାବତୀର ଜନ୍ମଦିନ ହେଇଥିଲା ବୋଲି ସୁମତିଟା କେତେ ଆଶା ନେଇ ଆମ ଘରକୁ ଆସିଥିଲା ହେଲେ ତମେ ତାକୁ ଚୋରଣୀ ଭିକାରୁଣୀ କହି ଘରୁ ତଡ଼ିଦେଲ କିଛି ବି ତମେ ଠିକ କଲନି ତମର এই গর্ব অহংকারটা কেবে হেলে রহিবনি স্বামী এই দিন আসিব এই তোমার এই পাপর ধনটা নিশ্চয় দিনে পদাকু বাহারি আসিব ଆଉ ସେଦିନ ତମେ ମଧ୍ୟ ଠିକ ସେହିପରି କାନ୍ଦିବ ଆଉ କାନ୍ଦି କାନ୍ଦି ଚିତ୍କାର କରି କହିବ ଏ ଆଖି କାନ୍ଦୁଛି ତୋରି ପାଇଁ তোরে পাই তোরে পাই তোরে পাই